ຄົນລາວດ້ວຍກັນນະ ທຳໄມມາດ່າຄົນລາວດ້ວຍກັນນະ ມາດ່າບ່າວພອນນະ ຜົມກໍງົງນະ ທັງທີ່ບ່າວພອນກໍໄປຣີວິວນະ ໄປຣີວິວຖັງຂະຫຍະ ແລ້ວກໍເອົາລົງຊ່ອງ ຕຕ ນະ ຜົມກໍບອກວ່າ ປະເທດໄທນະຄັບ ຄືເຂົາທຳອະໄລແລ້ວເຂົາໃສ່ໃຈນະຄັບ ໄມ່ວ່າຈະເປັນເລື່ອງທຳຄວາມສະອາດຖັງຂະຫຍະເນາະ ໄວ້ເປັນທີ່ເປັນທາງ ເກັບຢ່າງເປັນລະບຽບ ມີກົງເຫຼັກໄວ້ດ້ວຍເນາະ ພວກເຂົາເຫຼົ່ານີ້ກໍມາດ່າຜົມວ່າ ບ້ານມຶງບໍ່ມີເບາະ ມຶງໄປຖ່າຍບ່ອນມັນງາມ ມັນກະມີ ກະໂຕຄໍເນາະ ກະຄືຄວາຍນັ້ນແຫຼະ ເນາະ ບ່າວພອນກໍຕອບວ່າ ງາມທຸກທີ່ປະເທດໄທເນາະ ກະຄືເວົ້າຕາມຄວາມຈິງເນາະ ຄົນລາວນຳກັນນີ້ເປັນຫຍັງຊອບດູຖູກ ຊອບກັ່ນແກ້ງສິ່ງດີສິ່ງເດັ່ນເນາະ ອັນນີ້ກໍບໍ່ໄດ້ເວົ້າທຸກຄົນເນາະ ສະເພາະພວກມະນຸດຖ້ຳເນາະ ແລ້ວກໍມີເມ້ນມາອີກວ່າ ບອກພໍ່ບອກແມ່ມຶງມານອນໃສ່ບັກບ້ານນອກ ໄທໃຕ້ ເນາະ ເບິ່ງເອົາພໍ່ແມ່ພີ່ນ້ອງ ຄົນລາວນຳກັນເນາະ ອິດສາປະເທດໄທ ອິດສາທີ່ໄທຈະເລີນເນາະ ທັງໆທີ່ຄົນໄທຄົນລາວນີ້ ກໍຖືວ່າເປັນບ້ານພີ່ເມືອງນ້ອງ ບ່າວພອນກໍເພິ່ງຈະມາເຂົ້າໃຈ ເປັນຫຍັງຄົນລາວ ຫຼືວ່າຄົນໄທເນາະ ເປັນຫຍັງບາງຄົນຈຶ່ງທະເລາະກັນ ກໍຍ້ອນມີຄົນແບບນີ້ແຫຼະນີ້ ມີອັນນະ ພວກມະນຸດຖ້ຳແບບນີ້ນະ ຄອຍສ້າງຄວາມແຕກແຍກເນາະ ໃຫ້ຄົນໄທນີ້ ບາງຄົນນີ້ເຂົາເຂົ້າໃຈຜິດເນາະ ວ່າຄົນລາວນີ້ຕ້ອງກຽດຄົນໄທ ເນາະ ຊຶ່ງບ່າວພອນນະເປັນຄົນຍຸກໃໝ່ເນາະ ບ່າວພອນບອກຕົງໆເລີຍ ບ່າວພອນບໍ່ໄດ້ສົນອະດີດ ແລະ ບ່າວພອນບໍ່ໄດ້ສົນປະຫວັດສາດເນາະ ບ່າວພອນສົນໃຈແຕ່ປັດຈຸບັນເປັນຫຼັກ ເພາະວ່າປະຫວັດສາດບາງສິ່ງບາງຢ່າງນີ້ ເພາະວ່າບ່າວພອນເກີດບໍ່ທັນ ບ່າວພອນບໍ່ສົນໃຈ ບ່າວພອນສົນໃຈແຕ່ວ່າ ມື້ນີ້ເຮົາໄດ້ເຂົ້າມາຢຽບແຜ່ນດິນປະເທດໄທເນາະ ປະຊາຊົນຄົນໄທ ຫຼືວ່າພົນລະເມືອງໄທ ຫຼືວ່າພໍ່ແມ່ພີ່ນ້ອງຊາວຝັ່ງໄທນີ້ ເພິ່ນເປັນແນວໃດ ເພິ່ນໃຫ້ຄວາມຕ້ອນຮັບເຮົາບໍ່ ເພິ່ນໃຫ້ຫຍັງແດ່ເຮົາເນາະ ເຮົາກໍຕ້ອງຮັບຮູ້ເອງ ຊຶ່ງຄົນມະນຸດຖ້ຳ ຄືຢ່າງພວກມາເມ້ນນີ້ ອາດຊິບໍ່ເຄີຍມາໄທເນາະ ຊິບໍ່ໄດ້ມາເຫັນ ຫຼືວ່າບໍ່ໄດ້ມາສຳຜັດ ບັດນີ້ຄົນລາວຍຸກໃໝ່ເນາະ ສ່ວນຫຼາຍເຂົ້າມາໄທ ກະຊິຍອມຮັບວ່າ ຄົນໄທນີ້ໃຈດີເນາະ ບໍ່ວ່າຊິເປັນຫົວໜ້າງານເນາະ ຫຼືວ່າເຈົ້ານາຍ ຫຼືວ່ານາຍໜ້າ ຄົນເຫຼົ່ານີ້ ຫຼືວ່າຄົນລາວຍຸກໃໝ່ນີ້ຊິເຂົ້າໃຈ ແຕ່ວ່າພວກມະນຸດຖ້ຳນີ້ຊິບໍ່ເຂົ້າໃຈ ຊິບໍ່ເຂົ້າໃຈພໍ່ແມ່ພີ່ນ້ອງ ຊຶ່ງບ່າວພອນກະບໍ່ຕິເນາະ ແຕ່ວ່າຂໍຢ່າງດຽວເນາະ ຢ່າມາດ່າກັນ ດ່າບ່າວພອນກໍບໍ່ມັກເນຍ ດ່າບ່າວພອນກໍເອົາມາແຂວນເວົ້າຄືນ ເພາະວ່າບ່າວພອນບໍ່ມັກພວກສ້າງຄວາມແຕກແຍກເນາະ ພວກນີ້ນະ ແບບວ່າ ຄືແບບວ່າບໍ່ໄດ້ຮູ້ຫຍັງ ບໍ່ເຄີຍມາໄທ ບໍ່ເຄີຍມາເຫັນໄທເນາະ ຢູ່ແຕ່ບ້ານເນາະ ເຮັດແຕ່ໄຮ່ແຕ່ນາ ບໍ່ໄດ້ມາສຳຜັດເນາະ ກັບຄວາມຈິງໃຈຂອງປະຊາຊົນຄົນໄທເນາະ ກໍເລີຍວ່າບໍ່ຮູ້ວ່າປະຊາຊົນຄົນໄທນີ້ເພິ່ນມອງລາວແນວໃດເນາະ ນີ້ແຫຼະ ບ່າວພອນກໍເພິ່ງຈະຮູ້ແຫຼະ ໂອ້ ເປັນຫຍັງເນາະ ຄົນລາວບາງຄົນ ຫຼືວ່າຄົນໄທທີ່ເພິ່ນມາເມ້ນວ່າ ຄົນລາວບາງຄົນນີ້ບໍ່ມັກຄົນໄທ ກໍຍ້ອນມີພວກນີ້ແຫຼະ ພວກທີ່ຄອຍສ້າງຄວາມແຕກແຍກ ພວກທີ່ຄອຍດ້ອຍຄ່າເນາະ ດ້ອຍຄ່າປະເທດໄທ ພໍ່ແມ່ພີ່ນ້ອງ ເວົ້າວ່າໄທບໍ່ດີຈັ່ງຊັ້ນຈັ່ງຊີ້ເນາະ ແລ້ວກໍມີອີກຄົນໜຶ່ງເນາະ ຄົນໜຶ່ງກໍມາເມ້ນບ່ອຍໆນະ ມັກບອກວ່າໃຫ້ໄປເບິ່ງສະໜາມຫຼວງ ເພິ່ນວ່າຄົນຈອນຈັດ ຈອນຈັດຈັ່ງຊັ້ນຈັ່ງຊີ້ເນາະ ບ່າວພອນບໍ່ໄດ້ສົນໃຈດອກ ເພາະວ່າບ່າວພອນເປັນຄົນທີ່ບໍ່ໄດ້ໃສ່ໃຈເນາະ ເຮົາມອງແຕ່ສິ່ງດີໆ ຊຶ່ງກັນແລະກັນ ບໍ່ວ່າຊິເປັນໄທເປັນລາວເນາະ ບ່າວພອນມອງແຕ່ສິ່ງດີໆເນາະ ທຸກສິ່ງທີ່ມັນບໍ່ດີ ຫຼືວ່າດີບໍ່ດີ ມັນກະມີນິດໆໜ້ອຍໆ ເປັນເລື່ອງປົກກະຕິຂອງມວນມະນຸດເຮົາ ແຕ່ບ່າວພອນມອງໂລກໃນແງ່ດີເນາະ ເຮົາຢູ່ທຸກວັນນີ້ ຖ້າເຮົາບໍ່ໄປທຳລາຍ ຫຼືວ່າບໍ່ໄປໃສ່ຮ້າຍກັ່ນແກ້ງໃຜເນາະ ເຮົາກໍຢູ່ຢ່າງມີຄວາມສຸກ ແຕ່ບ່າວພອນກໍບໍ່ເຂົ້າໃຈເດ້ ບ່າວພອນກໍເວົ້າໃນຄວາມຮູ້ສຶກທີ່ເຮົາເຫັນເນາະ ຢ່າງເຊັ່ນຄົນລະ ໄທທີ່ໄປທ່ຽວລາວ ໂອ້ ເນາະ ເຂົາກໍມາໂປຣໂມດວ່າປະເທດລາວເນາະ ທຳມະຊາດງາມ ສະຖານທີ່ຢູ່ຫັ້ນຢູ່ນີ້ໜ້າທ່ອງທ່ຽວ. ບັດນີ້ບ່າວພອນມາເຮັດງານຢູ່ໄທເນາະ ບ່າວພອນກໍເວົ້າວ່າ ອັນນີ້ງາມ ໂຊນນີ້ໜ້າທ່ຽວ ສະຖານທີ່ນີ້ໜ້າໄປ ເທົ່າທີ່ເຮົາເຫັນ. ເພາະວ່າປະເທດໄທທຸກສິ່ງທຸກຢ່າງມັນກໍມີແຕ່ສິ່ງດີໆໃຫ້ເຮົາຢູ່ແລ້ວ ບໍ່ວ່າຊິເປັນໜ້າທີ່ການງານ ທຸກສິ່ງທຸກຢ່າງທີ່ເຮົາໄດ້ມາເຫັນ ເຮົາຮັບແຕ່ສິ່ງດີໆເນາະ ເຮົາກໍຕ້ອງຖ່າຍທຳແຕ່ສິ່ງດີໆໃຫ້ຄົນອື່ນໄດ້ເບິ່ງໄດ້ເຫັນ ຫຼືວ່າບາງຄົນເນາະ ພໍ່ແມ່ພີ່ນ້ອງຊາວລາວທີ່ເພິ່ນບໍ່ໄດ້ມາຫຼິ້ນມາທ່ຽວຢູ່ໄທເນາະ ເພິ່ນກໍຢາກເຫັນຢາກເບິ່ງເນາະ. ຊຶ່ງແຕກຕ່າງກັບພວກມະນຸດຖ້ຳເນາະ ຄອຍແຕ່ແບບວ່າດ່າ ຄອຍແຊ່ງເນາະ. ແຕ່ບາງຄົນກະມີໄດ໋ ບ່າວພອນເຫັນເຮັດງານຢູ່ໄທ ແຕ່ມາເວົ້າກັບບ່າວພອນບ້ານນອກເນາະ ກູຢູ່ໄທມາເທົ່າໃດປີ ກູຄືບໍ່ເຫັນຊິຕົກຊິຕື່ນ. ນັ້ນມັນກໍເລື່ອງຂອງເຈົ້າເນາະ ເພາະວ່າຂ້ອຍເປັນຄົນທີ່ມັກຖ່າຍຄລິບເນາະ ຖ່າຍທຳ ຖ່າຍເພື່ອໃຫ້ພໍ່ໃຫ້ແມ່ ພໍ່ແມ່ພີ່ນ້ອງເຮົາເຫັນ. ບາງຄົນເນາະ ເພິ່ນບໍ່ໄດ້ມາຢູ່ນຳລູກນຳຫຼານ ເພິ່ນກໍຢາກເຫັນວ່າ ຢູ່ປະເທດໄທນີ້ມັນເປັນແນວໃດ ສະຖານທີ່ຢູ່ຫັ້ນຢູ່ນີ້ເປັນແນວໃດ. ບາງທີມັນກໍເປັນສິ່ງທີ່ດີເນາະ ທີ່ເຮົາຖ່າຍແລ້ວກໍ ໂອ້ ເນາະ ອັນນີ້ຄືປະເທດໄທເນາະ. ຢ່າລືມໄດ໋ ຄົນລາວບາງຄົນອາຍຸ 30-40 ປີ 50 ປີ ບາງຄົນນີ້ບໍ່ເຄີຍມາເຫັນປະເທດໄທເລີຍເນາະ. ເພາະສະນັ້ນ ການທີ່ເຮົາໂປຣໂມດ ເຮົາຖ່າຍຫຍັງ ບຸກຄົນເຫຼົ່ານີ້ເພິ່ນກໍຊິໄດ້ເຫັນນຳເນາະ. ອັນນີ້ມາດ່າ ໂອ້ຍເນາະ ບັກບ້ານນອກ ພາພໍ່ພາແມ່ມຶງໄປຢູ່ໄປເບິ່ງ ໂອ້ຍເນາະ ນະ. ຖ້າມີເງິນນະ ບ່າວພອນຊິພາມາທ່ຽວເນາະ ຍາດຕິພີ່ນ້ອງບ່າວພອນນີ້ບໍ່ຕ້ອງບອກດອກເນາະ ບ່າວພອນຊິພາມາຫຼິ້ນມາທ່ຽວເບິດປະເທດໄທນີ້ເນາະ. ເນາະ ນະ ໃຫ້ພວກມະນຸດຖ້ຳນີ້ມັນຕຸຍຢູ່ບ້ານນັ້ນແຫຼະເນາະ ບໍ່ໄດ້ເຫັນບໍ່ໄດ້ຫຍັງເນາະ ນະ ກົ້ນຕາມັນຕອກມັນຕົ້ນ ດຳຕາໄຮ່ດຳຕານາແຫຼະເນາະ ໄປຫາໜໍ່ໝອກໜໍ່ໄມ້ມາແກງຢ່າງດຽວເນາະ. ວັນໆມາໄດ້ເງິນເຕີມເນັດມາເຕີມ ແລ້ວກໍມາດ່າຄົນທີ່ເຂົາຖ່າຍຄົງຖ່າຍຄລິບລົງໃຫ້ເບິ່ງ ມັນເບິດແຕ່ສ່ຳນັ້ນເນາະ. ຄົນລາວເຮົານີ້ມັນມັກແບບວ່າອິດສາກັນເນາະ ບາງຄົນເນາະ ທຸກຄົນ ບາງຄົນບໍ່ໄດ້ເວົ້າລວມດອກ ແຕ່ແທບຈະຫຼາຍ ບ່າວພອນເບິ່ງວ່າ ແມ້ກະທັ່ງຍາດຕິພີ່ນ້ອງ ບາງທີກໍຍັງຢ້ານລື່ນກັນເດ້. ເວົ້າຕົງໆເດ້ພໍ່ແມ່ພີ່ນ້ອງເອີຍ ບາງຄົນນີ້ ໂອ້ຍ ຖ້າເຫັນເຮົາໄດ້ຫັ້ນໄດ້ນີ້ ບາງຄົນນິດໆໜ້ອຍໆກໍຄືແບບເວົ້າສຽດສີກັນເນາະ. ທຸກວັນນີ້ເນາະ ມັນບໍ່ຄືແຕ່ກ່ອນ ບ່າວພອນວ່າເນາະ ສະໄໝແຕ່ພໍ່ແຕ່ແມ່ຍອມຮັບໄດ໋ ພໍ່ແມ່ພີ່ນ້ອງເອີຍ ສະໄໝແຕ່ພໍ່ແຕ່ແມ່ນີ້ເນາະ ຄວາມມີນ້ຳໃຈຊຶ່ງກັນແລະກັນດີແຮງ ແຕ່ຄົນລາວຍຸກໃໝ່ນີ້ມັກອິດສາກັນ. ອັນນີ້ເທົ່າທີ່ບ່າວພອນຮູ້ມາ ຢ່າງເຊັ່ນເນາະ ພໍແບບພໍ່ແມ່ປູ່ຍ່າຕາຍາຍເຮົານີ້ຈາກໂລກນີ້ໄປນະ ບ່າວພອນສັງເກດໄດ້ ເພາະວ່າບ່າວພອນນີ້ກໍບໍ່ແມ່ນຄົນອາຍຸນ້ອຍໆເນາະ ບໍ່ແມ່ນ 16 17 18 ປີເນາະ ບ່າວພອນນີ້ກໍ 30 ອັບໆແລ້ວ ພໍ່ແມ່ພີ່ນ້ອງເນາະ ກໍເຄິ່ງຄົນໄດ້ໜ້ອຍໜຶ່ງແລ້ວ. ກະເກີດທັນສະໄໝພໍ່ແມ່ປູ່ທວດເນາະ ຄົນສະໄໝແຕ່ກ່ອນນະຮັກແພງກັນ ຮັກແພງກັນຫຼາຍ ແຕ່ມາເຫັນຄົນລາວສະໄໝຍຸກໃໝ່ນີ້ ບໍ່ຮັກແພງກັນ ບໍ່ຮັກແພງກັນຄືແຕ່ກ່ອນ. ບ່າວພອນກໍແປກໃຈແຫຼະ ມັກແບບວ່າດ່າ ມັກສຽດສີ ມັກດູຖູກກັນ ເຫັນມຶງໄດ້ດີ ເຫັນກູໄດ້ດີ ກໍໃສ່ຮ້າຍປ້າຍສີກັນເນາະ. ຄົນທຸກວັນນີ້ຈະຫາເງິນຫາທອງມາແຂ່ງຂັນກັນ ແຕ່ສຳລັບບ່າວພອນ ບ່າວພອນບໍ່ໄດ້ຄິດເນາະ ຊິມີຊິຈົນ ບ່າວພອນມອງແຄ່ວ່າຂໍພຽງແຕ່ຄອບຄົວນີ້ບໍ່ຜິດບໍ່ຖຽງ ຍາດຕິພີ່ນ້ອງ ສ່ຳນັ້ນກໍພໍເດ້. ທຸກວັນນີ້ບ່າວພອນບໍ່ໄດ້ຄິດຫຍັງຫຼາຍເດ້ ຄົນອື່ນຊິມອງບ່າວພອນແນວໃດກໍຢ່າ ຂໍພຽງເຮົານີ້ຕັ້ງໃຈທຳມາຫາກິນເພື່ອຍາດຕິພີ່ນ້ອງຂອງຕົວເອງ ບ່າວພອນກໍພູມໃຈເນາະ. ເພາະສະນັ້ນກໍຢາກຝາກເຖິງໄອ້ພວກທີ່ມາເມັ້ນນີ້ເນາະ ຊ່ວຍເອົາເວລາໄປພັດທະນາຕົວເອງ ໄປດູແລຄອບຄົວຕົວເອງເນາະ. ດ່າໃຫ້ຄົນອື່ນ ສຸດທ້າຍມັນກໍເຂົ້າຕົວເອງ. ຖ້າເຮົາມັກອິດສາ ມັກດູຖູກຄົນອື່ນເນາະ ສຸດທ້າຍສິ່ງເຫຼົ່ານີ້ມັນກໍຊິກັບໃສ່ຕົວເຮົາເອງ. ຖ້າເຮົາເປັນຄົນທີ່ມອງໂລກໃນແງ່ລົບ ມອງໂລກໃນທີ່ມັນເລວຮ້າຍເນາະ ຢ່າງເຊັ່ນວ່າມອງປະເທດໄທທີ່ມັນໃນແງ່ລົບ ເຈົ້າກໍຢູ່ແຕ່ໃນກະລາເນາະ ເຈົ້າບໍ່ຕ້ອງເປີດໂລກເປີດອີ່ຫຍັງເນາະ ຢູ່ແຕ່ເນີ້ຍ ຢູ່ແຕ່ຕາມສິ່ງທີ່ເຈົ້າເຫັນນັ້ນແຫຼະ.